ତୁଇ ମୋର ବହୁକେ ଦେଖିଛୁ କାଁ ବୋଲୁଛେଁ? ତମର ବହୁ? ହଏ, ହଏ। ତମର ବହୁ ତ ତମର ବହୁ, ସେଟା ବି ନାଇଁ ଦେଖି। କାଣା ନାଇଁ ଦେଖି? ତାର ଆଧାର କାର୍ଡ। ମୁଇଁ ଯାଇଥିଲି, ଝାଡ଼ା ଯାଇଥିଲି। ନା, ହଗି ପକଉଛ ଏବେ। ହଏ। ଚୁନା ଝାଡ଼ା ଯାଇଛେ। ଯେ ମାମୁଁ ଗୋ, ମା ତୁମେ ସତେ ନି ଦେଖି? କାଇଁ କରି ବୋଲୁଛେ? ହଏ, ହଏ। ହେନ୍ତା କାଁ? ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର। ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର। କାହିଁ ଗଲା ବହୁ ମୋର? ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଛିନା ହୋଇଛେ ଘର। ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର। ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? କହ କହ ମାମୁଁ ମୋର, କହ କହ ମାମୁଁ ମୋର, ଛିନା ହୋଇଛେ ଘର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଛିନା ହୋଇଛେ ଘର। ହେ ମାମୁଁ ଗୋ, ଆର୍ ଦାଦା ମତେ କହି ଯାଇଛେ, ମୋର କଥା ଗୋ ନାଇଁ ମାନୁଛେ। ହେ ଦାଦା ମତେ କହି ଯାଇଛେ, ମୋର କଥା ଗୋ ନାଇଁ ମାନୁଛେ। ଦାଦା ମତେ କହି ଯାଇଛେ, ମୋର କଥା ଗୋ ନାଇଁ ମାନୁଛେ। ନୁରି ନୁରି ମଲିକେ ଖୁଜି ଖୁଜି ମଲି, ଖୁଜି ଖୁଜି ମଲିକେ ନୁରି ନୁରି ମଲି, ବୁଲୁଛେ ବହୁ ଘରକେ ଘର। ଏ ମାମୁଁ ଗୋ ମୋର, ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର? କହ କହ ମାମୁଁ ମୋର, କହ କହ ମାମୁଁ ମୋର, ଛିନା ହୋଇଛେ ଘର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଛିନା ହୋଇଛେ ଘର। ଯେ ମାମୁଁ ଗୋ, ମା ତୁମେ ସତେ ନି ଦେଖି? କେନ କାହିଁ ଅଛେ ଭାଇ ଖାଇ ବିଞ୍ଚଣା ଟହେରାଣି, ଏତ୍କି ନି ରାତିଛି ଗୋ ମାମୁଁ। ମହାନ ଚୁନ୍ନି ହେଲା ଏବେ। ହଏ। ମାମୁଁ ଗୋ, ସତେ ନି ଦେଖି? ଆସ, ଡାକ ଦେମା, ଆସ। ଜେନା ଲୋ ବହୁ ଲୋ ବହୁ। ହେଟା ନୁହେଁ, ବହୁ ନୁହେଁ ହେଟା। କାଁ ସେ ବହୁ? ଜେନା ଲୋ ବହୁ ଲୋ ବହୁ। ବହୁ ଲୋ ବହୁ। କାଁ ହେଲା ଲୋ, ବମଲାଉଛ ଯେ? କାଁ ଯାଇଥିଲ ଲୋ? କାଇଁ ଯିମି, ଘରେ ତ ଥିଲି। ହେଁ? ସତ୍ କଥା କହୁଛ? ହଏ ଲୋ। ଆର୍ କେନ୍ତା ସେ ମୁଇଁ ପରାକେ ପରା, ଗଲିକେ ଗଲି, କୁଲିକେ କୁଲି, ବୁଲି ଆଲି, କାହିଁ ଦେଖା ନି ପାଇଲି। ଲାଷ୍ଟକେ ଆମର୍ ସେ ଧୋବା ଘରର୍ ଉପରି ଥିରେ ବି ଦେଖି ନି ପାଇଲି। ପରାକେ ପରା, ଗଲିକେ ଗଲି ଖୁଜି ଯିବ ଯେ ପାଇବ କାଁ? ମୁଇଁ ତ ଘରେ ଥିଲି। କେନେ ଥିଲି ଜାନିଛ? କେନେ ଥିଲା? ସେ କିଚେନ ରୁମରେ ଥିଲି। ଆଗୋ ମାମୁଁ, ସେ ଚିକେନ ରୁମେ ପରେ ଥିଲେ। ଚିକେନ ରୁମ ନାଇଁ, କିଚେନ ରୁମ ମାନେ ରନ୍ଧା ଘରେ ମୁଇଁ ରନ୍ଧା ବଢା କରୁଥିଲି। ଓହୋ, ଆର୍ କେନ୍ତା ସେ ମୁଇଁ ଘରକେ ଯାଇ ନା ଦେଖିଲି? କେନ୍ତା କରି ନାଇଁ ଦେଖଲ, ମୁଇଁ ଥିଲି। ସତ୍ କଥା କହ, କାଇଁ ଯାଇଥିଲ ଯେ? କାହିଁକି ନାଇଁ ଯାଇ? ମାମୁଁ ଗୋ, ଦେଖିଆ କେନ୍ତା କରି ଯାଉଛନ୍ ମା ଗୋ। ହଏ ଶୁନ୍, ଦେଖ କେନ୍ତା କରୁଛନ୍ ଯେ। କେନ୍ତା ମରୁଛନ୍ ଦେଖ ତ ଯେ। ହଏ, ସତ୍ କଥା କହ, କାଇଁ ଯାଇଥିଲ ଯେ? କାହିଁ ଯାଇଥିଲି? ହଏ, ହଏ। ଗୋଟେ କଥା ହେଇଛେ, କାଣା ଜାନଲ ନା ବେଲେ ତମେ? କାଁ ହେଇଥିଲା? ଏ ମକର ଆଇଛ ଲୋ। କେନ୍ ମକର? ସେ ଗୋପପୁରର ଦୂତୀ ମକର। ଆଗୋ ମାମୁଁ, ଦେଖିଆ ଗୋ ଦେଖିଆ। ସେ ଗୋପପୁରର ଦୂତୀ ମକର ପରା ଆଇଛନ୍। ସାର୍ ତ କାଲ୍ ଖୁଟି ଯାଇଥିଲେ, ଆଜ୍ କେନ୍ତା ଆସଲେ? କାଁ ହେଲା ଯେ? କାଁ ଚୁରେଇଥିଲା ଯେ? ହେନ୍ତା କାଁ? ଓ, ଚାଉଲ୍ ଚୁରେଇକି କାଁ ଘିନିଥିଲେ? ଓହୋ, ବଏଲେ ହେନ୍ତା କାଁ? ଏଇ, କେନେ ଅଛନ୍? କେନେ ଅଛନ୍? ଆମର୍ ବାରି ଆଡେ ଅଛନ୍ ଲୋ ବନି, ସେ କଦଲୀ ବଗିଚା ଲେମ୍ବୁ ବାରି ଯେନ୍ ଅଛେ, ସେଖେନେ ଲୁକି ଦେଇଛନ୍। ଫାସି ଗଲା ଗୋ ମା, ମା ଚୁନି ପରେ ହେ କେଲା ଚୁନିଟା ଭାଇ ଖାଇ ପିଞ୍ଚଲେ ଟହେରାଡ଼ି, ହେ ସବୁ ରେ ଯିବେ ଲେଖା ଲାଗୁଛେ। ଆଗୋ ସଲମାନ ଖାନ। ନା ଲୋ, ଡାକ ଦେଲେ ଶୁନବେ ତ? ହଁ, ଡାକ ଦେଲେ ଶୁନବେ, ତମକୁ ଡରି ଦେଇ କରି ଲୁକି ଦେଇଛନ୍, ଡାକ ପରି। ଜେନା ହୋ ମକର ହୋ, ମକର। ଜା ହୋ ମକର। କଣା କେ ଚିଲଉସି? ନା ରେ ଭାଇ, ଖାଇ ପିଚରା ଟହେରାଣି, ଏବେ କାଣା କାଣା ଖାସ କା ଏବେ ସୁନ୍ଦର ଦିଶୁଛେ। ଦେଖୁଛ ଗୋ, ଦେଖୁଛ, ତମ ନନୀର କଥା ଦେଖ ଗୋ, ଇ ଦୁଃଖ ଗଲା, ସୁଖ ଗଲା, ସେ କେନ୍ତା ଦିଶୁନି ଯେ ସେଟାକେ ନଜରଟା ପଡ଼ିଛେ ଆଗୋ। ମୁଟା ଦିଶମି ନାଇଁ, ହଏ ଲୋ, ଆଗ ଛୁଆମାନେ ଛୋଟ ଛୋଟ ହେଇଥିଲେ ଚିନ୍ତା ଅର ଥିଲା ଯେ ଶୁଖି ଟାଠି ଯାଉଥିଲି। ଏହେଦେ ଛୁଆମାନେ ତାକର ହାତେ ପାତେ ଖାଇ ଜାନଲେ ନା ଗୋ, ଅଚିନ୍ତା ରହେନି, କେନାକେ ଦିହି ପାନେ ଫୁଲତା। ଆଇଁ? ନାଇଁ ଲୋ ନନୀ, ଖାଉଥିବେ କାଣା ଯେ, ଉଷ କଷା ଖାଉଥିବେ କାଁ, ଟାବଲେଟ ଯେ ନାଇଁ କାଁ? ହଏ, କିଛି କିଛି ନାଇଁ ଖାଇବାର ନା ଗୋ। ନିହେଲା କଥାବାର୍ତ୍ତା କହୁଛି। ଯେ ନନୀ ଲୋ, ଗୁଟେ କଥା ଲୋ ବନି, କାଣା ଜାନିଛ? ମୁଇଁ ତମକୁ କେତେ ଥର ଶିଖାସି। କାଁ ବୋଲି? ଘରକେ ଯେ ଗୁଟେ ଆସବା, ମୁଡ଼ିଆଟେ ମାରବ, ପାନି ଗୋଡ଼େ ଦେବ ପହଲା ବୋଲି କରି କେତେ ଥର ଶିଖାସି ତମକୁ। ଖାଲି ରାହାଣ କଥା ମାନେ କହି ଜାନିଛ, ଖାଇବାରଟା ଜାନିଛ। ଦେ, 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 ଚଲନ ବଏଲେ ଟିକେ ନାଇଁ। ମୁଡ଼ିଆ ମାର। କିଛି ନାଇଁ, ମୁଡ଼ିଆ ମାର। ଯଦି ଖଟି ଯାଇଥିଲେ ତିନଟାର ମା ହାତାନ ଜାନିଛୁ? ଆଇଁ, ଆଇଁ। ହେଁ। ଆଇଁ। ହେନ୍ତା କରି ଉଲଗି ଆସନ୍ ପରେ। ହଏ। ମୁଡ଼ିଆ ମାରସନ୍ ରେ ବହୁତ। ଡରି କରି ପଲାବେ। ହଏ ଲୋ, ଛାଟେ କରି, ଲାଙ୍ଗ କରି। ତମର ବହୁର ମକର ପରା ମୁଇଁ, ମତେ ବହୁ ବଲବ ମୁଡ଼ିଆ ମାର। ହଏ। ଆଁ? ହେଁ। ଏ ଭଲେ ଥ, ତଲେ ଥ, ମଇଖ ମଲମଲଉଥ, ଦଇଖ ଦଲଦଲଉଥ, ଥଣ୍ଡାଖ ଥଲଥଲଉଥ, କଙ୍କରଖ କରକରଉଥ, ଯେତେବେଲେ ଦେଖଲେ ଆମର ଦେବେନ ଢୁଲିଆର ପଛେ ପଡ଼ିଥ। ଉଠ। ଇମା କାଣା? ତୁଇ ଗଲି ଗଲୁ? ଏଡ଼କି ମନୁଷ୍ୟ କେନ୍ତା କରି ଗଲୁ ଗୋ ତୁଇ? ଯେ ନନୀ ଲୋ, ମୁଡ଼ିଆ ମାଇଲ, ହେଲେ ଗୁଟେ କଥା। ଆଏଁ, ଆଏଁ। କାଣା ଜାନିଛ? ତାକର ସେମାନେ ଫେର୍ ଆଇଛନ୍। ତାକର ସେମାନେ ଆଇଛନ୍। ହଁ, ନାଇଁ କହେ ଯେ, ଆସ ଦେଖେଇ ଦେମି, ଆସ। କେନ୍ଟା କହେମି? ଏ ଦେଖ ତ। ଆ ଦେଖ। ସଜା ଠିଆ ହ। ଦେଖ। ସାଇଜ ଦେଖ। ଆମର ଗୋପପୁରା ଲୁଭେ ମରି ଯାସନ୍। ଏ ଦୂତୀ ବୁଢ଼ୀ ବୟସେ ବି କେନ୍ତା ଘଏତାଟେ ପାଇଛେ ରେ, ତାର କର୍ମେ ଭାଗିଆ ଲେଖା ଥିଲା ବସନ୍, ଲୁଭେ ମରି ଯାସନ୍। ଦେଖ, ପିଲାକେ ଦେଖ। ହେମାନେ ଗଲେ କାଁ କରି ଦୁଃଖ ମନା କେବେ? ଆର୍ ମୁଡ଼ିଆଟେ ମାରି ଦିଅ। ଇଟା ସେ ପିଲା। ମା ଗୋ, ଆର୍ କେନ୍ତା ଯେ ମା ଗୋ କହୁଥିଲ ଯେ, ଏବେ ଜିମ୍ ଯାଉଛନ୍। ଡେଣା ନାଇଁ, ଡେଣା, ଡେଣା। ଡେଣା ବଲବୁ। ଦେଖ ଜୁଲି, ଦେଖ ରେ ବହୁ। ମୁଡ଼ିଆ ମାର। ସୁନ୍ଦର ପିଲାଟେ। ସୁନ୍ଦର ପିଲା, ଲୁବେ ହେବୁ। କାଁ ଦିଛେ? ଠିଆ ହେଇଛେ ସାଇଜରେ। ହଏ, ହଏ, ମା ଗୋ, ହେଟା ଆକ୍ସିଡେଣ୍ଟ ହେଇଯାଇଛନ୍। ମାଇଣ୍ଡ କର ରେ ବହୁ ପହେଲା, ପଛେ କହେବ। ଚାଲି, ଆଗ ଚାଲି ଦେବ। ଆ ଦେଖ ତ, ସେ ଷ୍ଟାଇଲ ଯେନ୍ ଚାଲସ ନାଇଁ କା? ହଁ। ଷ୍ଟାଇଲ ଚାଲି ଚାଲ। କେରେ ହୋ, ଉଠ ବାଟୁ, କେରେ ହୋ। କେରେ ହୋ ଲୋ। ହଁ, ଚାଲ, ଷ୍ଟାଇଲରେ ଟିକେ ଚାଲି ଦିଅ। ଚାଲ। ଏନ୍ତା ଷ୍ଟାଇଲ କରସନ୍ ଇମାନେ, ଜାନିଛ? ଇଆଡ଼େ ଅଛେଁ। ଆଦେ ପିଲା ଦେଖ। ହଁ, ଯେନ୍ତା ବି ହଉ, ମୋର କଣା କୁଜା ମତେ ସୁନ୍ଦର ରେ ବହୁ। ହେଁ? କେତେ ବାଉନୁ ଥିସି। କିଏ ଜାନିଛେ? ମାର, ମୁଡ଼ିଆ ମାରି ଦିଅ। ଡେଣା ନାଇଁ ଗୋ, ଡେଣା ବଲବୁ। ହଁ, ଡେଣା ଦେଖ। ଦେଖ ତ, କାଣା କେ ଦେଖ? ମାରି ଦିଅ, ମୁଡ଼ିଆଟେ ମାର। ଏଇ, ଦେଖୁଛୁ କାଁ? ହଇଲା ମାଇ, ଥାଉ, ଏ ଚାଲ, ପଲାମା, ଚାଲ। ଆ, ଆ, ଆ। ନାଇଁ, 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 ଆସ, ଆସ। ଏ ନନି, ମାର, ମୁଡ଼ିଆଟେ ମାରି ଦିଅ। ତୁଇ ହେନ୍ତା ନାଇଁ ହ ଗୋ ବୁଆ, ବଲସି ମୁଇଁ। ସଜ ଠିଆ ହ। ମତେ ଡାକି ଦେଲା, ସମଲେଇ ନି। କାଁ କରି ଡାକୁଛୁ? କାଁ କରି ଡାକୁଛୁ ରେ ବହୁ? ମଲା। ଦେଖୁଛୁ? ମାର ଲୋ, ମୁଡ଼ିଆ ମାର। ଗୋ ମା। ମଲା ରେ। କଲ ଛି ଯାଏସ କେନ୍ତା ବହୁଟଲି? ହେ, ତୋର ମକର ଛିସି, ତୋର ମକର ଘଏତା ବସି, ତୁଇ ବି ଆ ଘଏତା ବଲବୁ, ଆ। କହେ ବଲି ଦେ। ଦେଖୁଛୁ କାଁ? ଇ ବି ମରି ଯାଏସି। ନାଇଁ ହେଇପାରେ, ମୁଡ଼ିଆ ମାରି ଦିଅ, କାଁ କରି ମାନ୍ୟ ଧାନ୍ୟ ନାଇଁ କଲେ ବୋଲବେ। ଛି ରେ ମା, ତୁଇ ବି, ଆ, ଇନା ଠିଆ ହ, ହଁ, ମାର, ମାର। କାଁ ହେଲା ଗୋ? ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ଆର୍ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ। ମାଗୋ, ଏ ଛାଡ଼, ଛାଡ଼, ଛାଡ଼। ନାଇଁ ଧରବ ଇତା। ଛାଡ଼ ଲୋ, ତାକର କଥା ନାଇଁ ଧରବ ଭାଇ, ଖେଚଡ଼ିଆଟା। ହଁ, ଏନ୍ତା ତ ହଉଛନ୍ ଲୋ। ହଁ ତ। ଆସ, ଆସ। ନି ଧରବ ତାକର କଥା। ହଁ, କାଁ ହେଲା କହିଦେଲେ ଯେ ଖେଚଡ଼ା ବି କହିଦେଲା ହେନ୍ତା ହସି। ଦେଖ, ଦେଖୁଛ, ଦେଖୁଛ, ଦେଖୁଛ। ଦେଖୁଛ ଲୋ। ଛାଡ଼ ଲୋ, ନାଇଁ ଧରବ, ହେଲା? ହେ, ତମର ବହୁକେ ପଚରାଲେ ନାଇଁ ହେତା? ମତେ ପଚରଉଛ ଯେ। ଆଁ? କେନ୍ତା ଆଇଲେ? ତୋର ଦାଗରକୁ ନାଇଁ କହେବ, କାହାକେ ନାଇଁ କହେବ ବୋଇଲେ କହେମି। ଯେ ନାଇଁ କହ ତ, କାହିଁ ଆସିଛନ୍ ଜାନିଛ? ସେ କାହ୍ନୁ ନାଇଁ କା, ମତେ ଯେନ୍ ମାଇ ବୋଲସନ୍, ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ସେ ପିଲା ତ ସୁରୁଟେ ଅଛନ୍। ସେ ଗୋପପୁରର ଯେନ୍, ସେ ମୋର ଭଞ୍ଜା। କେନ୍ ଗଞ୍ଜା? ଭଞ୍ଜା ଲୋ। ସେ ଭଞ୍ଜା, ସେମାନେ ପରେ ବୋଇଲେ, ମୋର୍ ମାଇକେ ମୁଇଁ ଭଲ୍ ପାଉଛେଁ। ଆର୍ ଜ ଖାଇ ଦେବ ତାକର୍ ବିନା ମୁଇଁ ରହି ନାଇଁ ପାରବାର୍ ବୋଇଲେ, ଯେନ୍ତା ତାକର୍ କଥା ଧରି କରି ଦେଖ ତ, ଖାଇ ଖାଇ ଆଇଛନ୍ ଯେ। ଆରେ ଭାଇ, କାଇଁ ପିଞ୍ଚଲେ ହେଲାଣି? ଆମ ଘର ଭାଇ କାଇଁ ଦେମି? ଏ ମା, ଏ ମା। ଏ ବହୁ, କାହାକେ ଦଉଛୁ ରେ? କାଣା ଦେବୁ? କାଣା ଦେବୁ? ମାଗୋ, କାହାକେ ସପୁଛୁ ରେ? ମହାପର ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମହାପର ପଣକି କିଛି କାଁ କାଁ କରବୁ କାଁ? କାଁ କରବୁ? କାଁ କରବୁ? କାଁ କରବୁ? ଆରେ ମୁଇଁ ବି ବହୁତ ଟିକେ ଦେଇଦେମି ଯେ। କିଛି, କିଛି, କିଛି। ଏ ମାଗୋ। ମାଗୋ। ରାଗ ତୁଇ ନି କହବୁ ଗୋ ମା। ଦେଖୁଛ ତମ ନନୀର ଚଲନ ଦେଖ। ଚଲନ ଦେଖ, କାଣା ଠିକ ତ କହୁଛ ନା? କହିଦେଲି। ଯେ ଯିବ କି ନାଇଁ? ନାଇଁ ଯାଉ ଆମେ। ନାଇଁ ଯାଉ। ଏନ୍ତାଟା ମାନେ ଭଲ୍ ନାଇଁ ସେ ଲୋ। ଆଇଁ, କେନ୍ତା? ଭଲ୍ ନାଇଁ ସେ। କାଁ ହେଲା ଯେ ଭଲ୍ ନାଇଁ? ଲୋକେ ବାକେ କାଁ ବୋଲବେ? ତମେ ଫିରି ଯିବ କି ନି କହ ତ? ନାଇଁ ଯା, ନାଇଁ ଯା, ନାଇଁ ଯା। ନାଇଁ ଯାଅ। ନାଇଁ ଯା। ଯିବ କି ନି ବହୁତ? ନାଇଁ ଯା। ନାଇଁ ଯାଅ। ଏ ମା ରାଧିକା ବୋଇଲେ ପଲା ରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବୋଇଲେ ପଲା ରେ ଦୂତୀ, ଦେଖି ତୋର ଗୀତି ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅକଲିଆ ନାରୀ ବୋଲି ଗୋ ଗିଡ଼ ପସର। ସେ ତ ରଖିଗଲା କଥା କହିଲା ପତିକା ଦୁତିକା ଲୋ ଦୁତିକା। ବହୁତି ପର ପିରତି ବିଷମରେ ଦୁତିକା। ଆରେ ଯା ଯା ରେ ଦୁତି କହନି ରେ, ଆର୍ ମୁହେ ତୋର୍ ସରମ ନାଇଁ। କେନ୍ଟା କିଏ ରେ? ଆର୍ ପର ପିରତି କେଡ଼େ ଗନିତି, ଏ ମୋ ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ? କେନ୍ତା? ଭଲେ ତ, ପଟ ହେଇକରି ମରି ଯାଅ ଦୁହି ଜଣ। ଆରେ ଯା ଯା ରେ ଦୁତି କକୁ କରି ତିରେ ମୁହଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି, ହଇ ଖାଇ ଦୁତି ଲୋ ତୁହି ଜାଣିବୁ କାହିଁ? କେନ୍ତା ହେବା? ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଅଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଅଶୁଭ ଲୋ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଗନିତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି, ହଇ ଖାଇ ଦୁତି ଲୋ ତୁହି ଜାଣିବୁ କାହିଁ? ମୋର୍ ମୁଦି ଚୁରେଇ ନେଲା ଗୋ ମା। ମୋର୍ ମୁଦି ଚୁରେଇ ନେଲା ରେ କାଲୁଆ। ମୁଦି ଚୋର୍ କରା ବାଲେ ବୋଲବି। ଦେଲା କି ନାଇଁ ଗୋ? ନାଲେ କହିଥିତେ ମୁଦି ଚୋର୍ କରା ବାଲେ ବୋଲବି। ନାଇଁ, ନାଇଁ, ଦେଲା, ଦେଲା। ଇ ଲେଛିଡ଼ି ନେ ସବୁ ଅଛେ। ଏ ବହୁତ ରି, କେବେ କେବେ ତୁନ୍ ଶାଗ ଟିକେ ମାଗିଥିବୁ ବହୁତ ରି। ଏ, ଆମେ ବହୁତ ରି କେ। ଦେଖ ତ ଭାଇ, କାଇଁ କାଣା କାଣା ପିନ୍ଧି ଏବେ ନୂଆ ନୂଆ ଦିଶେ। ପିନ୍ଧି ନାଇଁ, ତା ଚୁକୁ ତା ଟଙ୍କା ନୁହେଁ, ତା ବେଗରେ ବାନ୍ଧି ତାରେ ବହୁ। ଦେଖୁଛ ରେ, ଦେଖୁଛ ମା। କାଣା ଦେଖୁଛ? ଠିକ୍ କଥା କହୁଛନ୍, ତମକୁ ଏତେ ବୁଝେଇକରି ବୁଝାଲି, ଆଗରୁ ବି ନାଇଁ ବୁଝୁଛ। କାଁ ହେଲା ଜାନିଛ? ଆର୍ ପତି ହିଁ ଗତି, ପତି ସଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବାରେ ରହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ଗେଲେ ଦୁତି କାଳ ନାରୀ ଜନ୍ମ ବୃଥା ହରି। ଆର୍ ପର ପିରତି କେଡ଼େ ଗନିତି ଲମ୍ପଟି ଦୁତି ଲୋ ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନିତି ଭାଇ ଖାଇ ଦୁତି ଲୋ ତୁଇ ଜାଣିବୁ କାହିଁ? ଆଗୋ ପଲେଇ ଆ, ତ୍ରିନାଥର ମା। ଆ ପଲେଇ ଆ। ମା ଗୋ ମା। ହେନ୍ତା ହେସନ୍ କାଁ ଗୋ? ତୁମେ ତ ଜାନିଛ। ମା ଗୋ ମା, ହଏ ଗୋ, କାଣା ଖାଉଛୁ, ବାନ୍ତି କଲୁ କାଁ? ତୁଇ ତ ଜାନିଛୁ, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଢ଼ଲେ ଯେନ୍ତା ନାଁଟେ ରହେସି, ମୋର୍ ବି ହେନ୍ତା ନାଁଟେ ରହେବା ବଲିକରି ଇ ଖଞ୍ଜା ଖୁପାଟେ କରସନ୍ ନି କାଁ ଗୋ ନନା? ମା ଗୋ, ଇ ଟିପି ଲେଞ୍ଜେ ଠିଆ ହେସି। ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ଲାଇଟ୍ ଜାଲି ବୋଲସୁ କାଁ ଗୋ? ସଲତା ଜାଲି ବୋଲବୁ। ଇ ବହୁ ପରେ ତାର୍ ଘଏତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ହେଁ? ସେବା କରୁଛେ ତାର୍ ଘଏତାକେ। ସେବା କଲେ କାଁ କରବୁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଯାରଟାକେ ଦେଖଲେ, "ଏଇ, ତୋର୍ ଛୁଆ ଆଡ଼କିଟା ଅଛେ କାଁ ରେ?" ଇତାକେ ବୋଲୁଥିବା, "ଏଇ, ତୋର୍ ଛୁଆ ଆଡ଼କିଟା ହେଲାନ କାଁ ରେ? ତୋର୍ ଛୁଆ ଆଡ଼କିଟା ହେଲାନ କାଁ ରେ?" ବୋଲୁଥିବା ଆର୍ ପରର୍ ଛୁଆକେ ଆବରିକିରି ଧରୁଥିବା। କିଏ ଆବରି ଧରଲା? ହେ, ତମର ନନୀ? ଆମ ନନୀ ଏଟା ଦିନେ ସଉକିରେ ଧରିଦେଲେ। ହେ ଦିନୁ ତ ମୋର୍ ଛୁଆର୍ ଚୁନ୍ନା ନାଇଁ ଛାଡ଼ବାର୍, ଉଠ ବସ, ଉଠ ବସ ହେଇଯାଉଛେ ଛୁଆ, ଦେଖ ତ। ଯେ ଆମ ନନୀ କାଁ କଲେ ଯେ? ତମର ନନୀ ଟଣେଇଟା। ହଁ? ତୋର୍ ତ ଟଣେଇ ମୁହଁଟେ କରିଦିଛେ ରେ ବହୁ। ଟଣେଇଟା? ହଁ। ମତେ ହେତୁର ଲାଗି ଡେଲି, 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 ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ଆଉଛେ ଆର୍ ଚୁହୁଛେ। ଏ ମା। କେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଯଦି ଲମାତା ବୋଲେ ମୁଟା ସୁଟା ହେତି। ପାସ୍କେ ଆସିକି ଚୁହୁଛେ। ମରି ନା ଯାଉଛ କେନ୍ତା? ଇ ବହୁଟିର କଥା ତୁଇ କାଁ ଜାନଛୁ? ଇ ଘର ଖଟି ନାଇଁ ଯିବା ଟଣେଇ କାମ ଶିଖଲାନ। ଆର୍ ଘର ଖଟି ଗଲେ ଇ ଗୁଟା ଗାଁ ଖାଇବା, ତାକର୍ ନନୀ ନେ କିହେ ସାଙ୍ଗସାଥି ହେବ ନାଇଁ, ଜାନିଛ ତ? ହଁ ତ ଯେନ୍ ଚୌକିରେ ଦେଖୁଛନ୍ ଯେନ୍। ହେଁ? ସେବା କରୁଛେ। ହଏ ରେ ବହୁଟିରି, 10ଟା ଘଏତା କଲେ ବି ଅସତି ନାଇଁ। ଶୁଣ ଗୋ, ମା ପର ମାଛି ମୁଦିଆ, ବିରକ୍ତିଆ, କଙ୍କଡ଼ା କୁଲିଆ, ପରଦୋଷିଆ, ହନୁମନ୍ସିଆ। ତମେ ଅଛ ଆର୍ ଏନ୍ତା ବୋଲୁଛ, ନାଇଁ ଥିଲା ବେଲେ ଆର୍ କାଣେ ନାଇଁ, କାଣେ ନାଇଁ କରୁଥିଲି। ନାଇଁ ଥିଲା ବେଲକେ ମୋର୍ ମୁନସ, ୱାନ୍, ଟୁ, ଥ୍ରୀ, ମୋର୍ ଘଏତାର୍ ଧର୍ମ, ମୋର୍ ଘଏତାର୍ ଧର୍ମ ଅଲ୍ ଇଣ୍ଡିଆ ଫ୍ରି। ତିନଟା। ହଏ ରେ ବହୁଟି, ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବୁ। ମାଝି ଜନମ ହେଇକରି ଲାଭ କାଣା, ଲାଭ କାଣା? ଜାତିଙ୍ଗା ରେ ମରି। ନିନ୍ଦା ହେଇଯିବା ଇ ଆଜ୍ଞାକୁ ବୋଲଛେଁ। କାଁ କିଏ ଦେତା? ତୁଇ ବଡ଼ ଦେଉଲେ ପାନ୍ ଦେବୁ, ବଚିଥା। ହରେ ବହୁଟିରେ ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛି, ନା ଗୋ ଦଦା? ଆର୍ ସଂସାରକେ ଦେଖିକିରି ଚଲଲୁ। ପଟେ ପଟେ ରେଟେ ରେଟେ ପଟେ ପଟେ ରେଟେ ରାଗ ଭୁଗା ମାରବୁ। ଉଦା କପଡ଼ା ପେଟ ଦେଇକିରି ଶୋଇବୁ। ନା ଗୋ। ଆଲୋ ପିରତି ଗେନି ତା କରିଛ କେନ୍ତା? କେ ମାଗୋ, କେ ମାଗୋ, କେ ମାଗୋ? ଇଟା କାର ହାବଡ଼େ ପଡଲି ରେ? ମା ଗୋ ଚାବରି, ଇ ବହୁତ୍ ଟିକେ ହେତି ଲାଗି ଗୋ ନାଇଁ ଖଟି ଯିବାର, ଜାନଛ କି ନି? ହେଁ? ମାଗୋ, ମାଗୋ। ଆଲୋ ପିରତି ଗେ ନିନ୍ଦା କରୁଛୁ କେନ୍ତା? ଏ ମୋର୍ ପିରତି ଗେ ନିନ୍ଦା କରୁଛୁ କେନ୍ତା ଲୋ? ଇ କାଣ୍ଡାରେ ଶୁଣ ରାଧିକା ମା, ହେ ମନ୍ଦେଇ ଶୁଣ ରାଧିକା। ମା ଗୋ। ଇ ବହୁତ୍ ମୁହଁ ଦେଖିଲେ ବି ଜୟ ନାଇଁ ଜଣା ପଡୁଛେ, ଦେଖ, ଦେଖ। ଆଁଖ୍ ଦେଖ, ଢେଲ ଢେଲ ଆଁଖ୍ ଦେଖ। ଆଲୋ ପିରତି ଗେ ନିନ୍ଦା କରୁଛୁ କେନ୍ତା? ଏ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡାରେ ଶୁଣ। ମଲା ରେ, ମଲା ରେ, ମଲା ରେ, ମଲା ରେ, ମଲା ରେ। ମାମୁଁ, ସବୁ ଲୁକୁ ହେତି ଲାଗି ଗୋ। ଇ ତାର୍ ବହୁ ଲାଗି, ଇ ତାକର୍ ନନୀ ଲାଗି ବି ଇ ବହୁ ଟିକେ ଛୁଆ ପିଲା ନାଇଁ ହେବା, ନହେଲେ ନାଇଁ ହେତେ ନ। ଏ ଦେ, ଏ ଦେଖ, ବହୁ ଟିକେ ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେ ନ, ଇ ତୋର୍ ବହୁକେ ଛୁଆ ପିଲା ନାଇଁ ହେତେ, ହାଁ? ନାଇଁ ହେତେ? ଇଟା ଦେଖୁନ୍, ଦେଖୁନ୍, ଯୁଡ଼େ ହେଇଗଲେ ନ, ଇଟା 3 ନମ୍ବର ପା ଲୁଣି କରିଛେ। ଏ ମାଗୋ, ଏ କଥା ନାଇଁ କହେବୁ, ଟଣେଇ ଲାଗି ଯାଏସି, ଜାନିଛୁ? ଟଣେଇଟା। ଆଲୋ ପିରତି ଗେ ନିନ୍ଦା କରୁଛ କେନ୍ତା? କେନ୍ତା ଲୋ? କାଣ୍ଟାରି ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ହଏ ଲୋ ବହୁ ଟେରି, କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍ ଅଚିନ୍ତା ରହେବାର୍ ଲାଗି। ଆର୍ ତମକୁ ନାଇଁ ରୁଚାଉଛେଁ। କେନ୍ତା କାମ କରୁଛନ୍ ଜାନିଛ? ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ଏ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବୋହୂ ସାଙ୍ଗେ ରମଣ କରିଥିଲେ, ସେଟା ଚଲଲା, ଆର୍ ତୁମର ବୋହୂ କାଁ ପିଲା ନିକି ଗଲେ ନାଇଁ ଚଲୁଛେ? ଏ ବୋହୂ, ମୁଇଁ ଗଲା ଆମର ଦେଢ଼ଶୁର ନେ ରମଣ କରମି। ଓଏ, ତମେ ବହୁ ଟୁରି। ହେତି ଲାଗି ହେନ୍ତା ନାଇଁ, କାଁ ହେଇଛି ଜାନିଛ? ଆର୍ ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଟାରି ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଟାରି ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ମଲା ରେ ମଲା। ହାପର ହେଇଛେ, ଲେଞ୍ଜ କାଟୁଛେ। ହଏଲେ, ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବାର ସାଙ୍ଗେ ରମଣ କଲେ, ସେଟା ଚଲଲା, ତୁମେ ପିଲା ନିକେ ଗଲେ ନାଇଁ ଚଲେ? ଆମର ମନ ନାଇଁ। ଯଦି ହେଟା ତୁମର ମନ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କେ କେ ନା ଧରିକରି ଗୁଟ ଗୁଟ କରି କହବା ତ କହବା ନା। ଏ ମା ଗୋ, ସେ ସେତକି ମନ ଥିସି, ଆର୍ ଟିପିଲା ଯେ ଠିଆ ହଉଥିସି ତୋର ବୋହୂ। ମୁଇଁ ନି ଜାନବାର୍। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଜାନିଛ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ହି ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ହଏ ଲୋ, ଗୋମାତା ଦ୍ରୌପଦୀ କୁନ୍ତୀ ପାଞ୍ଚ ପାଞ୍ଚଟା ପତି କରିଛନ୍, ହେଲେ ବି ତ ସତୀରେ ଅଛନ୍, ଆର୍ ତୁମେ କାଁ ଗୁଟେରୁ ଯୁଡ଼େ ହେଲେ ଅସତୀ ହେଇଯାଉଛ? ମୁଇଁ ଗଲା 10ଟା କରମି, 10ଟା। ଏ ମା, ଆ, ଆ, କଲେ କଲେ ଠସକି ଦେ। ଆ, ଆ, ଆ। ମାମୁଁ ଗେ ହେନ୍ତା ନାଇଁ। ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖା ରେ। କାଣ୍ଟାରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ର ତରେ ବୁଆ, ର ଗୋ ମା। ନିକଲ ଭାଇ ଖାଇ। ହେ ତୋର ବୋହୂକେ ଦେଖ। ଏଇ! ଆ ଦେଖ, ବୋହୂ ଟୁରି। ସାଡ଼େ ମନ ହେଲାନ ମତେ ତିନ୍ ଥର ଲେଖା ଏନ୍ତା, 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 ଏନ୍ତା କରୁଛି ଜାନି। ଓଏ, ଏଟା ଫିରି ଯାଅ, ଫିରି ଯାଅ ବୋଲଛେ। ଏଇ! ପିଲାକେ ବାଉନୁଛ? ଚାଲ ଦେଖବ, କଷି କାକେର ମିତା ଦିଛେ। ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲା ଟକର ଖାଇବୁ। ହେ, କୁଚି କୁଚି ଖାଇଲେ ଟଣ୍ଟି ନାଇଁ ଲାଗେ, ଜାନଛୁ କି? ଆର୍ ପିଲାର ଅସୁବିଧା କିଛି ନାଇଁ ନ, ଚାଲ ଦେଖବ। କେତେ କେତେ ଜମି, କେତେ କେତେ ଗାଡ଼ି ମଟର, କେତେ କେତେ ଧନ ସମ୍ପତ୍ତି ଅଛେ, ପିଲାର ଘରକେ ଗଲା ବେଲେ ଅସୁବିଧା କିଛି ନାଇଁ ହୁଏ। ହେଗୁଥିବେ ଖାଉଥିବେ, ହେଗୁଥିବେ ଖାଉଥିବ, ଲାଟ୍ରିନ୍ ବାଥରୁମ୍ ସବ୍ ସୁବିଧା ଅଛେ। ଏ, ତମକୁ ଘରୁ ଭଟାକେ ବାହାର କରି ଦେଇଥିଲା। କାଁ କରମୁ ଯେ? ହଗି ଦେବ, ଖାଇ ଦେବ, ଖାଇ ଦେବ, ହଗି ଦେବ, ହଗି ଦେବ, ଖାଇ। ଆସ, ଆସ, ଆସ ଲେ। ଚାଲ ଯିମା, ଚାଲ। ହଁ, ଯିବେ। ମା ଗୋ, ସାଇ ଛୁଆ ଗୋ, ଆସୁ, ଆସୁ, ଆସୁ ବୋଲୁଛି। ଆର୍ ତୁଇ ଥିଲେ ନାଇଁ ଆସେ ମା। ନାଇଁ ହେଇପାରେ। ଆର୍ ଯୋ ଫିରି ଯାଉନ ସେ ବାବୁ ଘରକୁ ବଲବ କି, ତମର ମାଇ ପରେ ନାଇଁ ଆସି ପାରନ ଗୋ ବାବୁ। ଆର୍ ତମ ପରେ ନିଜେ ଯୋ କାଣା ଯେ ପଚରାବେ ବଲବ। ଏ ମା। ମା ଗୋ ମା, ଚଟ୍ କରୁଛେ ତୋର ହାତ ଗୁଡ଼, କାଣା କାଣା ମାଖୁଛୁ ଘଷୁଛୁ ଯେ। ଦେଖଲୁ, ହେତି ଲାଗି ଆଜିକାଲି ଯେ କୌଣସି କାମ କରବୁ, ନିରାଶ ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା? ଘରକେ କହି ପଠାଲେ ଦେଖ, ଆଜକେ ଆସବେ କି କାଲକେ? ଆଜି ଆସବେ ଲୋ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲାଉଛ, ଏନ୍ତା ମଉକା ମିଲେ ନି ନା ଗୋ। ଯାଇଥିଲେ। ଆଇଲେ ଦେଖବ ନ ଖାଲି ଯେନ୍ ଏନ୍ତା କଥା ମାନେ ଯେନ୍ କହିଛନ୍। ଦୁହି ଗାଲକେ ଧରମି ଆର୍ ପଚାମି ନ ପୁରା। ନାଇଁ ପଚାବ। କଞ୍ଚା ରଖିଥିବ ବୟ ତୋର ଯିବା ନା ଗୋ। ମାମୁଁ, ନାଇଁ ପଦକେ ବ୍ରହ୍ମାସରିଣୀ ଆମେ ବୁଝାଲା କେନେ ବୁଝବେ ଆର୍। ଚାଲ୍ ଯିମା ଚାଲ୍। ଯ ଫିରି ଯନ। ଆଲୋ ଦୂତୀ ଗା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟକ୍କର, ଘିଚିବ ବୁଢ଼ା ଗୁଡ଼ା।